ႁဵတ်း သမႆႇၶၢင်းပုတ်ႉထၵၢၼ်ႇလႄႈ သုၵ်ႉၵျႃႇ တီႈမၢင်းယႃႇ သုၵ်ႉၵျႃႇမၢင်းၼိူဝ် ၶျၢင်းဢၢင်ႈမိုၼ်းၶႃႈ ၶျၢင်းဢၢင်ႈမိုၼ်း ဢၢင်ႈသီၶျၢင်းႁႄႉ မိုၼ်းၼႆႉလႄႈ သုတ်းလႃႈ။ ၵႃႈတွင်ႈၵႄႈဢၢင်ႈယႃႇၼၼ်ႉ မၼ်းမိုၼ်းၸိူင်ႉၼႆၶႃႈ။ ဢလူဝ်ႇပၼ်မိုၼ်းယႂ်ႇလႄႈ ၵျႃႇပၼ်လိူဝ် ယွင်ႈၼိူဝ်သုၵ်ႉၵျႃႇလႄႈတႄႉ ယင်းဢၢႆႈပဵင်းလႄႈ ဢၢင်ႈၵိုင်ႇ ဢၢတ်ႇၸႃႇၸိုဝ်ႈလႆႈမီးယႃႇ ပေႃးၼႆ ဢၢင်ႈၵိုင်ႇ တေလႃႇၶႃႇ ဢၢတ်ႇၸႃႇၸိုဝ်ႈၼႃႇ ဝိုဝ်းၼႆႉပိူင်ႈႁႄႉလႄႈ တႄႉၶျၢင်းၼႆႉ ၵႃႈတွင်ႈသုၵ်ႉၵျႃႇၶႃႈ တႄႉႁႄႉလႄႈပိူင်ႈ ၸွႆႈႁႄႉလႄႈပိူင်ႈ ပိူၼ်ႈၸိူဝ်းၼႆႉ ဢႃႇယုလႄႈ 17 ပီ 16 ပီလႄႈ ၶိုဝ်းၸၢင်ႈယႃႇပဵင်းလႄႈ ၼႃႈၸိူဝ်းၶႃႈ ၼႃႈၸိူဝ်းလႄႈ ႁႄႉငဝ်းမႃးတွင်ႈပဵင်း ဢၢင်ႈမၢင်ႇလႄႈ ငၢၼ်းၼႆႉ ယူႇလႄႈ ၼႃႈယူႇၸႄႈၸႄႈ ၼႃႈၸႄႈၸႄႈ ၵႃႈၸၢင်ႈၼိုင်ႈ ယၢင်ႈၶႃႈမႃးလႄႈ လူမ်ၸၢင်ႈၸိူဝ်းၶႃႈ ႁႄႉယၢင်ႈမဵဝ်းၵၼ်ၼႃႇဝႃႈ ဢႁူဝ် ႁႄႉငႃးတူၵ်းၵႃႈဢၢင်ႈယႃႇလႄႈ ၼႃႈၸိူင်ႉၼႆၼႆႉ ႁူင်းမေႃသီၼႆႉ ဢေႇတႃႇလဝ်ႈဝႆႉၼႆႉ ၵႃႈၸၢင်ႈၼႆႉ ယၢင်ႈမဵဝ်းၼႆႉ လူမ်ၸႂ်ၶဝ် ဢူၺ်း ၸိူဝ်းၸိူဝ်းၼႆႉ သီၼႆႉ ဢေႇၼႆႉၼႆႉ ၽူႈၶေႃႈပူႇၸႃႇၼႆႉ ၸိူဝ်းၸိူဝ်းသီဢေႇၼႆႉၸွင်ႇ ၸိူဝ်းမႃးယၢမ်းသီၼႆႉ ဢေႇၸိူဝ်းၶဝ် ၸိူဝ်းမႃးယၢင်ႈမဵဝ်းမၢင်တူဝ်လႄႈ မိူဝ်ႈၽူႈလႄႈၶေႃႈလမ်ၶၢတ်ႇၸိုင်မၼ်းၼႆႉ ယၢင်ႈတူဝ်မိူဝ်ႈသီၼႆႉ ဢေႇၸိူဝ်း ယၢင်ႈတူဝ်မိူဝ်ႈႁဵဝ်ႈဢၼ်ၼႆႉ ႁူင်းမေႃဢေႇ ယၢင်ႈတူဝ်လႄႈ ၸဝ်ႈႁူင်းမေႃၼႃႈထမ်းၼႆႉ ၸဝ်ႈၶဝ်ဝႃႈ ၶျၢင်းႁဵတ်းၼႆႉၼႃႈၼႆႉမႃး ၶျၢင်းႁဵတ်းၼႆႉၵျၢင်ႉၼႆႉမႃး ဢင်ႇသႃႇႁဵတ်းၼႆႉငၢၼ်းၼႆႉမႃး ဢၵျူဝ်းၶီႇၸႃႇပဵၼ်ယိူဝ်ႈၼႆႉ မေႃလႄႈမိူဝ်းလူမ်ယႃႈ ႁိမၢင်ၸိူဝ်း သၸိင်ႇ ႁိမၢင်ၸိူဝ်း ႁိမၢင်ၸိူဝ်းယႂ်ႇ ႁိမၢင်ၸိူဝ်းယႂ်ႇ ၸဝ်ႈႁဵတ်းၼႆႉတူမ်ႈလူၺ်ႈ ၸဝ်ႈႁဵတ်းၼႆႉၸႃႇပူၺ်ႈၼႆႉ ၶဝ်ၸိူဝ်း ၵႃႈၸႂ်မႃးယၢင်ႈပူမၢင်ၼႆႉမိူဝ်ႈ မေႃၵေႃႈ မိူၼ်တင်းလႆႈၵျၢင်ႉယဝ်ႉ ယၢမ်းၶီႇလႄႈ သၢႆႈၸွမ်းႁႃႉလႃႈ ၸွမ်းယၢမ်းတူမ်ႈလႃႈယဝ်ႉ ယၢင်ႈမိူဝ်ႈလၵ်းလွၵ်းလႄႈ ထူင်ၸွမ်းယၢမ်းႁႂ်ႈတူမ်ႈ ၸွမ်းႁႂ်ႈလႄႈ မိင်ႈပီႈၸွမ်းမိူဝ်ႈယၢမ်း ယႃႇပျွင်းႁႂ်ႈၼႃႈၸႃႇပီႈၶဝ် ယႃႇပျွင်းႁႂ်ႈၼႃႈ ဢလူဝ်ႇပၼ်ၼႆႉ ၸႃႇပူႇ ယႃႇပျွင်းလႄႈ ၼႃႈၸိူင်ႉၼႆ မႅၼ်ႈၼႆလႃႈၶဝ် ယႃႇပျွင်းၼႃႈၸိူင်ႉ ၶဝ်ၸႂ်ႉၸႂ်ႉၼႃႈလႄႈလႄႈ ၵႃႈၸၢင်ႈၼႆႉ ယၢင်ႈမိူဝ်ႈ ဢလဵၼ်းၶဝ် မိူဝ်ႈသွႆႈၼႆႉ မီးၸႃႇရႃႇၸိူင်ႉၼႆ ယၢင်ႈမိူဝ်ႈႁဵဝ်ႈမေႃၼႃႈဢၢင်ႇဢႃႈၸႂ်ႈၶႃႈ ႁဵဝ်ႈမေႃၼႃႈဢၢင်ႇ ၸႂ်ႉႁူႉႁူႉလဝ်ႈလဝ်ႈ ယုမ်ႉႁူႉလဝ်ႈလဝ်ႈၼႆႉ မေႃမိူဝ်ႈလႃႈႁူႉၶႃႈတႃႉၸၢင်ႈ လူတ်ႉၵိူင်ႇမႃးၸၢင်ႈလႄႈ ၼႃႈၸႂ်ႉလႆႈၵႆႉၸႂ်ႉ ၼႃႈၸႂ်ႉလႆႈၶၢမ်ႇမၼ်းၸႃႉ ၼႃႈၸႂ်ႉလႆႈၶၢမ်ႇမၼ်းၸႃႉ ၸိူင်ႉၼႆ မေႃလႄႈလူမ်ႉသင်ႇၸႂ်ႉ ငိုၼ်းႁၵ်ႉသႃမႃးၶႃႈ ႁိုဝ်ၼႆႉ ၼႃႈၸႂ်ႉလႆႈၵႆႉၸႂ်ႉၼႆႉ ႁၵ်ႉသႃပႆႇလႆႈ ႁိုဝ်ၼႆႉ သီႇၺၢမ်ႇၶိုၼ်းၸႂ်ႉၼႆႉ သီႇၺၢမ်ႇၶိုၼ်းၸႂ်ႉ ႁဵဝ်ႈတဵမ်မၼ်းသဵဝ်ႈဝႆႉၼႆႉ ၵႃႈၸႂ်ႈယၢင်ႈပူႇလႄႈ ထၢင်ႇထၢင်ႇတီႈႁဵတ်းၼႆႉ ႁၢင်ႈႁဵတ်းလူမ်ႉၸွမ်းမႃး မႅၼ်ႈၼႆႉႁူႉတႃႉ မႅၼ်ႈၼႆႉလူမ်ႉတႃႉ မႅၼ်ႈၼႆႉၸီႉတႃႉမၼ်းၼႆႉ ယႃႇပျွင်းၵၼ်ႁဵဝ်ႈဝႃႈ ယူႇပႃႇမႁၢၼ်း ၸႂ်ႉႁဵဝ်ႈတႃႇဢူဝ်ႇၶျီႇၸႂ်ႉ ငႃးတူၵ်းၵၼ်ၼႆႉ လူမ်ႉပုၼ်ႉၼႆႉ ႁႅင်း ငႃးတူၵ်းၵၼ်ယုမ်ႉမႃး ယုင်ႈၶဝ်ႈၸွမ်းမႃး ႁႂ်ႈတႃႇဢူဝ်ႇ ငႃးတူၵ်းၼိုင်ႈၵၼ်ၸမ်ၼႆႉ ႁဵတ်းလႆႈလႄႈ ႁႂ်ႈတႃႇဢူဝ်ႇၼိုင်ႈတီႈ ႁႂ်ႈယၢင်ႈလေႃႇ သီႇၸူႇၶျီႇၸႂ်ႉၶဝ် ယဝ်ႉၵေႃႈ ယူႇၵၢင်လႄႈပူႇၶဝ် ယႃႇႁႂ်ႈမၼ်းၵေႃႈယူႇပႆႇၸႂ်ႉ ပႆႇၸႂ်ႉႁႂ်ႈၼႃႈ ၸႂ်ႉႁႂ်ႈၸႂ်ႉပႆႇၸႂ်ႉ ယၢင်ႈပူႇလႄႈ ၸႂ်ႉပဵၼ်ႁႂ်ႈၸီႉၸႂ်ႉ ယၢင်ႈပူႇတဝ်ႇ ႁႂ်ႈတဝ်ႇၸႂ်ႉၶဝ် သင်ႁႅင်း ငႃးတူၵ်းၵႂႃႇဢၢင်ႈၶျၢင်ႇၸုမ်းသလႃႇ ႁႅင်းငဝ်းမႃးၸုမ်းသလႃႇလႄႈ ငူးၵႃႈငဝ်းယုမ်ႉမႃး ႁူႉလီပူႇၼႃႇ ငႃးတူၵ်းၵႂႃႇၽူႈဢၢင်ႈလၢမ်းၶျီႇၸိုင်ၼႃႇ ၽူႈလႄႈ ႁႅဝ်းၵႂႃႇယၢင်ႈၵႂႃႇၶၢမ်ႇမၼ်းၼႃႇ ၼႆႉ ၶၢမ်ႇငိုၼ်းထွင်ႇ ဢၼ်ၸႂ်ႉႁႂ်ႈယုမ်ႉၶဝ်ၶျီႇၸိုင် ပိင်းယႃႉယၢင်ႈၵႂႃႇၼႃႇ ပိင်းယႃႉၶျီႇၸိုင်ၶဝ် ယၢင်ႈႁႂ်ႈႁၢင်ႈလႆႈ ငႃးတူၵ်းဢၢင်ႈၶျၢင်ႇ ႁႂ်ႈမႅင်းၼမ်ၶႃႈၸိူင်ႉၼႆ ယၢင်ႈႁႂ်ႈႁႅဝ်း ယႃႇပျွင်းတႃႇဢူဝ်ႇၶျီႇၸႂ်ႉၶဝ် ဢၢင်ႈၶျၢင်ႇလႆႈယိင်ႈၶဝ်လႃႈဝူၺ်းၸႂ်ႉ ယၢင်ႈႁႂ်ႈငိုၼ်းၶမ်ႈၽူႈၼႆႉ မႅင်းလမ်မၼ်းၼႆႉ ၸႂ်ႉယၢင်ႈႁႂ်ႈမႅင်းပျေႃႇ ၸႂ်ႉယႃႇပျွင်းႁႅဝ်းတႃႇဢူဝ်ႇၶျီႇၸႂ်ႉ ငႃးတူၵ်းဢၢင်ႈၶျၢင်ႇလႆႈလဵဝ်မူႇၸေႃႇ ႁႂ်ႈယႃႇပျွင်းႁႅဝ်းတႃႇဢူဝ်ႇၶျီႇ ၸွမ်းလႄႈလႄႈၼႆႉၵေႃႈ ႁႂ်ႈပၼ်ၼႆႉၶဝ် ၵႃႈၸၢင်ႈၼႆႉ ႁႂ်ႈလႆႈၶျီႇၶျီႇ ၵႃႈၸၢင်ႈၼႆႉ ဢၵျၢင်ႉမၢင်မၢင် ဢႅၼ်ႇယႂ်ႇၵႄႇလႄႈ သီႇၺၢမ်ႇၽိူၼ်ၸႃႉ ႁႂ်ႈမၢင်ၼိုင်ႈ ၽြႃးပုတ်ႉထၸဝ်ႈလႄႈ ထႃႈၶႃႈလႃႈၸိူဝ်းၼႆႉ သထႃႇလေႃးထႃႈၶႃႈလႃႈၸိူဝ်းၼႆႉ ၼင်ႈသမႃႇထိၶႃႈၸဝ်ႈၶဝ် ၼင်ႈသမႃႇထိၶႃႈၸိူဝ်းၼႆႉ ႁူႉၸဝ်ႈၶဝ်ဝႃႈ ဢူဝ်း ၺႃးမဵင်းမႃးႁၢင်ႈမၢင်လႄႈ ပၺွတ်ႈမီးၸရႃႇမိူဝ်ႈငႃႈ ဢေႈ ၸဝ်ႈမႃးႁၢင်ႈမၢင် ပၺွတ်ႈမီးၸရႃႇမိူဝ်ႈၶႃႈၸဝ်ႈၶဝ် ယၢင်ႈႁႂ်ႈၼႆႉတဝ်ႈၸဝ်ႈၶဝ် ၵႃႈၸၢင်ႈႁႂ်ႈယႃႇၵႄႇသီႇလမ်မၢင်ႁႄႉ ယႃႇၵႄႇသီႇလမ်မၢင်ႁႄႉ ႁႂ်ႈယၢင်ႈၵႄႇ သမႃႇထိဢွင်ႇလႄႈၸႂ်ႈ သမႃႇထိဢွင်ႇလႄႈၸႂ်ႈ ၸဝ်ႈလႄႈ ၽြႃးပုတ်ႉထၸဝ်ႈ ယၢင်ႈၼႃႈမႅင်းၸဝ်ႈၶဝ် ဢူဝ်း ယႃႇၵႄႇမၢင်ၼႆႉ သီႇၺႃႇၺႃးမဵင်းၵၼ်ၼႆႉ ၸဝ်ႈလႄႈ ၽြႃးပုတ်ႉထၸဝ်ႈ မုသထႃႇ ထႃႈၶႃႈလႃႈ ၸဝ်ႈၼႆႉ ယၢင်ႈမိူဝ်ႈ မီးတေႃႇၽေႃႇ ၸဝ်ႈၸီႇ ၸဝ်ႈပိူင်ငႃးလႄႈ ၶုမ်ၵေႃႈ ၸဝ်ႈမီးယၢင်ႈမိူဝ်ႈ ပႃးသေထၢမ် ၸဝ်ႈႁႄႉ ၶူင်ဢႃႈလႄႈ ၸဝ်ႈၶဝ် ႁႄႉ ပႃးသေၶုမ်ၼႆႉ ၸဝ်ႈၶဝ် လႄႈ ၶႃႈၸၢင်ႈၼႆႉ ၶျၢင်ႈႁႂ်ႈမႅင်းၸႂ်ႈ ႁႄႉ ယႃႇၵႄႇမၢင်တူဝ် မႅင်းၸႂ်ႈ ယႃႇၵႄႇမၢင်တူဝ် တြေႃးယူႇပႆၸိုင်ၶဝ် ၼႃႈသီၼႃႈလွင်ႈ ႁႄႉ တြေႃးယူႇပႆၸိုင် ၸဝ်ႈလႄႈ ယၢင်ႈမိူဝ်ႈ မႄႈၵႃႇလႄႈ ႁႄႉ ယုမ်ႉသိူဝ်ႈ ႁႄႉ ၼႆႉ ပိၼ်ႇလႄႈ ၸဝ်ႈႁႄႉၼႆႉ ယူႇပႆၸိုင် ၽြႃးပုတ်ႉထၸဝ်ႈ လုင်းမႄႈဢေႇ ၸဝ်ႈမိူဝ်ႈ ယၢင်ႈမိူဝ်ႈ ၼေႇရမိတ်ႉၶႃႈလႄႈ ၸဝ်ႈ ယၢင်ႈၵႂႃႇဢၢင်ႈမၢင်ႁေႃႈၸီႇၼႆႉ ဢၼ်ၼႆႉ သႅင်သဝၢင်ႇဢွၵ်ႇလီပႆၸိုင်ၶႃႈၼႆႉ ယၢင်ႈၵႂႃႇဢၢင်ႈမၢင်ႁေႃႈၸီႇ ၸိူင်ႉၼႆ သႅင်သဝၢင်ႇၼေႃႈ ဢွၵ်ႇလီပႆၸိုင်ၼႆႉ ႁႄႉ သႅင်သဝၢင်ႇၸီႇ ဢွၵ်ႇလီပႆၸိုင်ၼႆႉ ႁႄႉ ယႃႇၵႄႇမၢင်တူဝ်ၼႃႇ မႅင်းပိင်ၵႂႃႇၸဝ်ႈၶဝ် ၵေႃႈၸဝ်ႈမႄႈယၢမ်း သႅင်သဝၢင်ႇဢွၵ်ႇၸီႇ ဢွၵ်ႇလီၵေႃႈ ပဵၼ်ၸိူင်ႉၼႆ ယႃႇၵႄႇလႄႈ သႅင်သဝၢင်ႇလႄႈ မႅင်းၸႂ်ႈ မႄႈၵႃႇပိၼ်ႇလီလီၸဝ်ႈၶဝ် ၽြႃးပုတ်ႉထၸဝ်ႈ ၸဝ်ႈတီႈပိၼ်ႇလီလီၸဝ်ႈ ၸိူင်ႉၼႆ ၽြႃးပုတ်ႉထၸဝ်ႈ မႅင်းၸႃႉ ယၢင်ႈႁႂ်ႈပႃးသီႇၵၢၼ်ႁဝ်းၵႄႇ ၵေႃႈၸဝ်ႈ ယၢင်ႈႁႂ်ႈတဝ်ႇၸဝ်ႈၶဝ် ဢူဝ်း ၼႆႉၸၢင်ႈၵၼ်ၼေႃႈ ၶျၢင်ႈၵၼ်တူဝ်မဵၼ်ၼႆႉ မိူဝ်ႈၵႂႃႇဢမႃႇဢပုမ်ႇႁဵဝ်ႈ ဢၵျူဝ်းၵႃႈလီဢမ်ႇသီႇၼႆႉ ဢေႈ ၼႆႉ မိူဝ်ႈပႃးသီႇၵၢၼ်ၼႆႉ ပဵၼ်ၸိူင်ႉၼႆၼႆႉ ႁၵ်ႉသႃသီႇၼႆႉၵေႃႈ ပဵၼ်ၸိူင်ႉၼႆ ၼင်ႈသမႃႇထိၵေႃႈ ဢမ်ႇၸီႇပဵၼ်ၸိူင်ႉၼႆ ထၢၼ်ႇၸႂ်ႁဝ်း မိူဝ်ႈၵႂႃႇထၢၼ်ႇၸႂ်တီႈၼႆႉ ႁိုဝ်ၼႆ ငူၼ်းၼႆႉ ငူၼ်းၵႃႈဢပုမ်ႇမဵၼ်ၸိူင်ႉၼႆ မႅင်းၸွင်ႇငူၼ်းၼႆႉ ႁိုဝ်ၼႆ ၸီႇ ငူၼ်းၼႆႉ ႁိုဝ်ၼႆ ႁဵတ်းၼႆ ပဵၼ်ပဵၼ်ၸိူင်ႉၼႆၼႆႉ ယၢင်ႈႁဵတ်းၼႆ တဝ်ႇၸဝ်ႈၶႃႈ။